ເນາະ ວິຖີເອົາຊີວິດຢູ່ໃນປ່າ ມານອນປ່າ 3 ວັນແລ້ວນີ້ ຢູ່ໃນປ່ານີ້ອອກໄປໃສບໍ່ໄດ້ ຕ້ອງເກັບເອົາເຫັດ ພໍໄດ້ລ້ຽງຊີບ ການເອົາຕົວລອດໃນປ່າຕ້ອງກິນເຫັດ ກິນຕົ້ນໄມ້ ກິນພູເຂົາ ກິນຫຍັງຕ່າງໆ ພໍປະທັງຊີວິດຢູ່ລອດເນາະ. ຫົນທາງກໍຫາທາງອອກບໍ່ເຈີແລ້ວນີ້ ບ່ອນໃດມັນຍັງມີຫົນທາງ ບ່ອນໃດຍັງມີປ່າ ບ່ອນໃດມັນຍັງມີພື້ນດິນ ເຮົາບໍ່ໄດ້ແຄ ເຮົາໄປໄດ້ເນາະ ແມ່ນບໍ່? ຕ້ອງໄປໄດ້ແທ້. ສາທຸ ຜູ້ໃດເຫັນຄລິບນີ້ກໍອະນຸໂມທະນາສາທຸນຳກັນເນາະ ເປັນບຸນເປັນກຸສົນ ເປັນທານນີ້ກໍທຳເອງ. ໂອ້ ເຫັນແຕ່ຕາເວັນນີ້ ເອົາຕາເວັນແລ້ວເປັນໝູ່ ແຕ່ຫົນທາງໄປໃສແລ້ວບໍ່ຈັກ.